ཡ་ཀ་ས་ཇུ། ཏེ་ནེ་ང་ཏང་ད་མདང་སྟོན་པ་ཐུགས་རྗེ་ཅན་ནི་ཏེ་ནེ་མཛད་པ་རྣམ་ཐར་རི་ནང་ནེ་ད་དེ་རིང་ཏེ་ནེ་ང་ཏང་འཕགས་པའི་བདེན་པ་བཞིའི་སྐོར་ལ་ཧ་ལ་ལེ། ད་མདང་ང་ཏང་ཏེ་ནེ་དགེ་སློང་ལྔ་སྡེ་བཟང་པོ་ཏེ་ནེ་ང་ཏང་ད་ཡུལ་ཝཱ་ར་ཎ་སི་རུ་ཏེ་ནེ་དྲང་སྲོང་ལྷུང་བ་རི་དྭགས་ཀྱི་ནགས་ཚལ་ལི་ནང་ང་ཏེ་ནེ་བདེན་པ་ད་ཏེ་ནེ་བདེན་བཞིའི་ཆོས་ཏེ་ནེ་གསུང་ཅེས་ཟེར་ནོག་ཧ་ལ། ད་ཆོས་ཏེ་ནེ་ཆོས་སྐོར་དང་པོ་ཞུ་ནོག་ད། སྟོན་པ་ཐུགས་རྗེ་ཅན་ནི་ཁོང་རང་སྐུ་ཚེ་ནང་ང་ཏེ་ནེ་ཆོས་སྐོར་ཆོས་སི་འཁོར་ལོ་ཙོགས་པོ་ཆོས་ཙོགས་པོ་ཏེ་ནེ་ཐེངས་མ་གསུམ་ཙོགས་ཏེ་ནེ་གསུང་ང་མཛད་ཀྱག། འོ་ད་ཏེ་ནང་ནེ་དང་པོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ཏེ་ནེ་འཕགས་པའི་བདེན་པ་བཞི་ཞུས་ཏེ་ཏེ་ནེ་ཙ་ར་ཨཱརྱ་སཏྱ་ཞུས་ཏེ་ད་ཏེ་བོ་ཨིན་ཀྱག་ཧ་ལ་ལེ། ད་ཏེ་བོའང་ཏེ་ནེ་མདང་ང་ཏང་དགེ་སློང་ལྔ་སྡེ་བཟང་པོ་ཀ་བོ་ཏེ་ནེ་ང་ཏང་ཀོན་ཤེས་ཀོ་ཌི་ནི་ཡ། ཨ་ཤྭ་ཇིད་ཀོན་ཌི་ནི་ཡ་ཨིན་ནོག། རྟ་ཐུལ་ཏེ་ནེ་ཨ་ཤྭ་ཅི་ག་ལ་ཨ་གྱད་ཀོན་ཌི་ནི་ཡ་ཨིན་ནོག། ཏེ་ནེ་རྟ་ཐུལ་པོ་ང་ཏང་ཨ་ཤྭ་ཇིད་ཨིན་ནོག། ཏེ་ནེ་མིང་ཆེན་པོ་མ་ཧཱ་ན་མ་ཨིན་ནོག། རླངས་པ་བོ་བ་ཤབ་ཨིན་ནོག། བཟང་ལྡན་པོ་ཏེ་ནེ་བ་དིར་ཀ་ཚང་ཀ་ལ་ཏེ་ནེ་ང་ཏང་ཅི་གསུངས་ཀྱག་ཟེར་ན་ཏེ་ནེ་བདེན་པ་བཞི་ཧ་ལ། ཏེ་ནེ་སྡུག་བསྔལ་བདེན་པ་ཧ་ལ་ལེ་ང་ཏང་དུག་ཁ། ཏེ་ནེ་ཀུན་འབྱུང་བདེན་པ་ས་མུ་དི་ཡ་ཧ་ལ། ཏེ་ནེ་འགོག་པའི་བདེན་པ་ནི་རོ་དྷ། ཏེ་ནེ་ལམ་གྱི་བདེན་པ་མརྒ་ཞུས་ཏེ་ད་ཏེ་གསུམ་ཀ་ཧ་ལ། ད་ཏེ་ཡང་ན་ང་ཏང་དག་ས་བདེན་པ་སྡུག་བསྔལ་ད་སྡུག་བསྔལ་ཨིན་ནོག། ད་ང་ཏང་ནགས་བར་དོ་ཚེར་ཁ་སྡུག་བསྔལ་ཧ་ལ། འཁོར་བ་སྡུག་བསྔལ་གྱི་རྒྱ་མཚོ་ཟེར་ཏེ་ཚང་མ་ལ། ད་བདེན་པ་ཞུ་ཁན་ནི་དོན་དག་པོ་ང་ཏང་ཅི་ནོག་ཞུ་ན། ད་བདེན་པ་ཞུ་ཁན་ནི་དོན་དག་པོ་ང་ཏང་ཉུང་ཉུང་ཅིག་ཞུ་ན་ཧ་ལ། མ་ཏེ་ནེ་ང་ཏང་འཕྲོས་ཏེ་མི་ཆ། ད་ཅི་ཨིན་ཀྱག་ཟེར་ན་བདེན་པ་ཞུ་ཁན་པོ་ཏེ་ནེ་ང་ཏང་ལྟོས་ཞུ་ནོག། ཟག་བཅས་ལས་དང་ཉོན་མོངས་གང་རུང་གིས་བསྡུས་ཤིང་ཞུས་ཏེ་ཧ་ལ། ད་ཟག་བཅས་ཞུ་ཁན་ནི་དོན་དག་པོ་ང་ཏང་ཅི་ཞུ་ཀྱག་ཟེར་ན་ཟག་བཅས་ཞུ་ཁན་པོ་ཏེ་ནེ་བདེན་པ་ཉོན་མོངས་པ་ཏེ་ནེ་རྒྱས་སུ་འགྱུར་བཅུག་ཁན་ནི་ཆོས་ཤིག་ཞུ་ནོག། ཉོན་མོངས་པ་ད་པ་མང་ང་རྒྱས་སིན་རྒྱས་སིན་འགྱུར་རིན་འགྱུར་ཁན་ནི་ཏེ་ནེ་ཆོས་པོ་ཏེ་ནེ་ང་ཏང་ཅི་ཞུ་ན་ཟག་བཅས་ཞུ་ཡ་ནོག་ཧ་ལ་ལེ། ད་ཟག་བཅས་ཞུ་ཡ་ཅིག་ནང་ད་ཉོན་མོངས་པ་ནོག་པ། ད་ཉོན་མོངས་པ་རྒྱས་འགྱུར་གྱི་ཆོས་ཞུས་ཏེ་ཧ་ལ་ལེ། འོ་ཏེ་ཟག་བཅས་ལས་དང་ཉོན་མོངས་པ་གང་རུང་གིས་བསྡུས་པའི་ཧ་ལ། ཡ་ལས་ཀྱི་ཉོན་མོངས་པ་གང་རུང་ཏེ་ནེ་བསྡུས་ཀ་ནེ་བསྡུས་ཤིང་འོ་ཏེ་ནེ་འཕགས་པ་ཨ་ར་ཧད་གུན་ནི་ཧ་ལ་ལེ། འཕགས་པ་གུན་ནི་ཨ་རི་ཡ་གུན་ནི་ཏེ་འཕགས་པ་ཀུན་རྣམས་ཀྱིས་ཏེ་ནེ་སྡུག་བསྔལ་གཟིགས་པ་ལྟར་བདེན་པ་ཟེར། ཁོང་ནི་ཏེ་ནེ་སྡུག་བསྔལ་པོ་བདེན་པ་གཟིགས་སེ་ཀྱག་ལེ། བདེན་པ་གཟིགས་པ་ན་ཏེ་ནེ་སྡུག་བསྔལ་བདེན་པ་ཞུས་ཏེ་འོ་ཏེ་སྡུག་བསྔལ་བདེན་པ་ཞུ་ཁན་པོ་ཏེ་འོ་ནོག་ཧ་ལ། ད་ཅི་ཞུ་ན་ཀ་ཏོ་ད་དག་ས་ང་ཏང་འཁོར་བའི་ནང་ང་ཏང་འཁོར་ཁན་ནི་ཏེ་ནེ་ང་ཏང་སེམས་ཅན་ཚང་མས་ཏེ་ནེ་ང་ཏང་འཁོར་བ་སྡུག་བསྔལ་གྱི་རྒྱ་མཚོ་མ་ནེ་ཁོ་རང་སྡུག་བསྔལ་ལི་རྒྱ་མཚོ་ནང་བཞིན་མ་རང་བཞིན་གྱི་ལྟོས་སོང་བ་མི་ར། དུན་ཡ་དུག་ཁུང་ཀ་དུག་ཀ་གར་ཧེ་མོལ་ཏེ། དུག་ག་ལ་ལེ། དུན་ཡ་དུག་ཁུང་ཀ་གར་ཧེ་མོལ་ཏེ། ཏེ་ན་ནང་བཞིན་ཅིག་ཨི་འཁོར་བ་སྡུག་བསྔལ་གྱི་རྒྱ་མཚོ་བོ་ཏེ་ནེ་པ་སྡུག་བསྔལ་ལི་རང་བཞིན་ཅན་ཨིན་ཁན་བོ་ང་ཏང་ང་ཏེ་ཧ་གོ་མེད་ཀྱག། མ་ནེ་ཁོ་རང་ང་ཏང་འཁོར་བ་ཁོ་རང་སྡུག་བསྔལ་ལི་ཁང་པ་ཙོགས་ཤིག་ཨིན་ཀྱག་པ། ཨིན་ནའང་ཏེ་བོ་ང་ཏང་ཧ་གོ་མེད་ཀྱག། ཨིན་ནའང་འཕགས་པ་རྣམས་ཀྱིས་ཏེ་སྡུག་བསྔལ་བོ་བདེན་པ་ཨིན་ཁན་བོ་ང་ཏང་ཏེ་བོ་བདེན་པ་ངོས་འཛིན་ན་མེད་ཀྱག། འཕགས་པ་རྣམས་ཀྱིས་ཏེ་བོ་བདེན་པ་ཨིན་པ་ངོ་པ་ཐུགས་རྒྱུད་ལ་པོ་བདེན་པ་ཨིན་ཁན་བོ་ཁོང་ལ་གཟིགས་པ་སང་ཏེ་བོ་ནང་སྡུག་བསྔལ་བདེན་པ་ཞུས་ཏེ་ནོག་ཧ་ལ་ལེ། ད་ཏེ་བོའི་ངོ་ཙོགས་པོ་ཅི་ནོག། ངོ་ཟེར་ན་ང་ཏང་རང་བཞིན་ཙོགས་པོ་ཡ་གཤིས་ཀ་ཙོགས་པོ་ཡ་སོ་བབ་ཙོགས་པོ་ཧ་ལ་ནེ་ཅར་ཙོགས་པོ་ཅི་ནོག་ཟེར་ན་སྐྱེ་བ་སྔན་མའི་ལས་དང་ཉོན་མོངས་སི་ཏེ་ནེ་སྐྱེད་ཁན་ནི་ཉེར་ལེན་གྱི་ཕུང་པོའི་རྒྱུན་ཟེར་ནོག་ལེ། ང་ཏང་ཉེར་ལེན་ཞུ་ཁན་ད་སྐྱེ་བ་སྔན་མའི་ལས་དང་ཉོན་མོངས་སི་ང་ཏང་འཕངས་ཁན་ནི་ལས་དང་ཉོན་མོངས་སི་བཞག་སྟེ་ཡོང་བཅུག་ཁན་ནི་ཏེ་ནེ་ཉེར་ལེན། ཉེར་ལེན་ཟེར་ན་ང་ཏང་དག་ས་ལེགས་སྦྱར་གུན་ནི་ཨུ་པ་དཱན་ཞུ་བ་མེད་ལ། ཨུ་པ་དཱན་ཧ་ལ་ལེ། ཨུ་པ་དཱན་ཟེར་ན་ད་ཏེ་བོ་ང་ཏང་དཔེར་ན་ཏེ་ཞུ་བ་ནོག་ལེ། གསེར་གྱི་ཉེར་ལེན་ལ་གསེར་ཟེར་ཏེ་ང་ཏང་དཔེར་ན་གསེར་རི་ཀའུ་ཞིག་བཅོས་ན་གསེར་རི་ཀའུ་ཞིག་བཅོས་ན་གསེར་རི་ཀའུ་བཅོ་ཅེས་སི་ཕི་ཡ་རྒྱུ་བོ་ཅི་དགོས་ཟེར་ཀྱག་ཟེར་ན་ཉེར་ལེན་ཙོགས་པོ་ཅི་ཨུ་པ་དཱན་བོ་ཅི་དགོས་ཟེར་ཀྱག་ཟེར་ན་གསེར་དགོས་ཟེར་ཀྱག། འོ་ད་གསེར་རི་བིས་ཀུད་ཙོགས་དཔེ་རི་གསེར་གྲུ་བཞི་ཙོགས་གསེར་སྒྲོག་སྒྲོག་ཙོགས་རང་དུང་ཏེ་ཏེ་བོ་རྡུངས་ཏེ་རྡུངས་ཏེ་གསེར་རི་ཀའུ་གྱུར་རེད་ཀྱག་ཧ་ལ། ཏེ་ན་ནང་བཞིན་ཏེ་ནེ་ང་ཏང་མིའི་ཏེ་ནེ་ཕུང་པོའི་རྒྱུན་ལ་ཏེ་ནེ་ཕ་མའི་ཁུ་ཁྲག་དགོས་ཟེར་ཀྱག། ཅི་ཡ་དགོས་ཟེར་ཀྱག་ཟེར་ན་ང་ཏིའི་གཟུགས་པོའི་ནང་དག་ས་ཤ་ཡོད་དེ་ནོག། ཁྲག་ཡོད་དེ་ནོག། རྒྱུས་པ་ཡོད་དེ་ནོག། ད་པད་འོ་ཏེ་ཕི་ཡ་ཏེ་ནང་བཞིན་ཅིག་ཏེ་ཤ་དང་ཁྲག་དང་རུས་པ་ཚང་མ་ཏེ་ནེ་ང་ཏང་ཕ་མའི་ཁུ་ཁྲག་པོ་འོ་ང་ཏང་ཨི་གཟུགས་པོ་གྱུར་ཅེས་སི་ཉེར་ལེན་གྱུར་ཏེ་ཡོད་ཀྱག། ཨུ་པ་དཱན་པོ་གྱུར་ཏེ་ཡོད་ཀྱག། སྐྱོད་པ་སང་འོ་ཏེ་རྒྱུན་པོ་ཧ་ལ་སྐྱེ་བ་སྔན་མ་ནེ་རྒྱུན་མ་ཆད་ད་ཡོང་ཁན་ནི་ཏེ་ཉེ་བར་ལེན་པའི་ཕུང་པོ་ཅི་ཡོད་ཀྱག་ཟེར་ན་འོ་ཏེ་ཕུང་པོ་ཡོད་ཚར་ར་ཚར་ཏེ་བ་ང་ཏང་སྡུག་བསྔལ་ཡོང་བ་ཀྱག་ཞུ་བ་ནོག་ཧ་ལ། གལ་ཏེ་ང་ཏང་ཕུང་པོ་ཡོད་ན་ཏེ་བ་ཏེ་ནེ་ང་ཏང་ཕུང་པོ་བ་ཆགས་པའི་སྡུག་བསྔལ། ཏེ་ནེ་ཏེ་ཕུང་པོ་བ་ཕུང་པོའི་བཞག་སྟེ་ང་ཏང་ཏེ་ནེ་བདེན་པའི་ད་སྐྱེ་རྒ་ན་འཆིའི་སྡུག་བསྔལ་པོ་ཏེ་ཀ་ནེ་ཡོང་བ་ཟེར་ནོག། ག་ལ། མི་ལ་སྐྱེ་རྒ་ན་འཆིའི་སྡུག་བསྔལ་ཨིན་ནོག་པ། འོ་དེ་ཕུང་པོ་ཡོད་མཁན་པའི་བཞག་སྟེ་ང་ཏང་ཡོངས་ཏེ་ཨིན་ཀྱག་ཧ་ལ། ཕུང་པོའི་དེ་ནི་ཉེར་ལེན་པོ་ཨུ་པ་དཱན་པོ་ཡོད་པ་སང་དེ་བོ་ང་ཏང་ཡོངས་ཏེ་ཨིན་ཀྱག་སྐྱོད་པ་སང་དེ་ནང་བཞིན་ཅིག་ང་ཏང་ཨི་ཕུང་པོ་མེད་མཁན་ཅོ་ཅེས་སི་ང་ཏང་ཐབས་ལམ་མ་འབད་དགོས་སེད་ཀྱག་ཧ་ལ་ལེ། ཨི་ཕུང་པོ་ང་ཏང་མེད་མཁན་ཅོ་ཅེས་སི་ཐབས་ལམ་མ་ནམ་འབད་དེད་ཀྱག་ཟེར་ན་འོ་ད་དེ་བོ་ང་ཏང་དག་ས་སྡུག་བསྔལ་བདེན་པ་ཀུན་འབྱུང་བདེན་པ་དེ་ནི་འགོག་པའི་བདེན་པ་འགོག་པའི་བདེན་པའི་ཀ་ལེབ་བ་ཅིག་ནང་དེ་ནི་ང་ཏང་ཨི་ཚང་མ་མེད་མཁན་སྐྱོད་དེད་ཀྱག་ཨི་སྡུག་བསྔལ་ཀུན་མེད་མཁན་སྐྱོད་དེད་ཀྱག་སྡུག་བསྔལ་ཅི་མེད་མཁན་སྐྱོད་ན་ཀ་ད་ཕུང་པོ་མེད་ན་སྡུག་བསྔལ་མེད་ཧ་ལ་ལེ། ང་ཏང་དེ་ནས་འཕགས་པ་རྣམས་ལ་དེ་ནས་ང་ཏང་འོ་ད་དེ་མེད་ཀྱག་ཞུ་ནོག་དག་ས་ང་ཏང་དག་སའི་ཉེར་ལེན་ལ་འབྱུང་མཁན་ནི་དེ་འདོད་ཆགས་ཤ་ཁྲག་གི་ཕུང་པོ་མེད་པ་སང་དེ་ནས་ཁོང་ནི་དེ་ང་ཏང་འོ་དེ་བདེན་པ་ང་ཏང་ཕུང་པོ་ཡོད་མཁན་ཀུན་ལ་དེ་སྡུག་བསྔལ་ཡོད་པ་སང་དེ་སྡུག་བསྔལ་བོ་དེ་ནས་བདེན་པ་ང་ཏང་འཕགས་པ་རྣམས་ཀྱིས་དེ་ནས་སྡུག་བསྔལ་ཡོད་མཁན་བོ་བདེན་པ་གཟིགས་པ་སང་དེ་ནས་སྡུག་བསྔལ་བདེན་པ་ཞུས་ཏེ་ནོག་ཧ་ལ་ལེ། དཔེར་ན་ང་ཏང་དག་ས་ཉེར་ལེན་པ་འོ་དེ་ཉེར་ལེན་པའི་བཞག་སྟེ་ནོག་ཧ་ལ། ད་སྡུག་བསྔལ་གསུམ་ང་ཏང་སྡུག་བསྔལ་གསུམ་ཡོད་དེ་ནོག་པ་ལ། སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་ཁྱབ་པ་འདུ་བྱེད་ཀྱི་སྡུག་བསྔལ་དེ་རིགས་ཀྱི་དེ་ནི་སྡུག་བསྔལ་བ་ན་དེ་ནི་སྡུག་བསྔལ་ཞུས་ཏེ་ནོག་དེ་ནི་དེ་བོ་ང་ཏང་འཕགས་པ་རྣམས་ཀྱིས་གཟིགས་པ་ལྟར་དེ་ནི་དོན་ལ་གནས་པ་ན་དེ་བདེན་པ་ཡིན་ནོག་མོལ་ཏེ་ནོག་འཕགས་པ་ཀུན་ནི་དེ་གཟིགས་ཤེས་པོ་དེ་དོན་ལ་དེ་ཀ་གནས་སྡུག་བསྔལ་བོ་དེ་ཀ་བདེན་པ་དོན་དག་ག་གནས་ཏེ་ཡོད་པ་སང་དེ་བོ་དེ་ནི་ང་ཏང་ཅི་བདེན་པ་ཞུས་ཏེ་འོ་ཟུག་ཤིག་ཡིན་ཀྱག་ཧ་ལ་ལེ། ད་ཅི་ཡིན་ཀྱག་ཟེར་ན་སྡུག་བསྔལ་བདེན་པ་ཞུ་མཁན་པོ་འོ་དེ་ནོག་ཧ་ལ། ད་སྡུག་བསྔལ་བདེན་པ་ཞུ་མཁན་པོ་དང་པོ་དེ་ནི་སངས་རྒྱས་བཅོམ་ལྡན་འདས་སི་དེ་ནི་དགེ་སློང་ལྔ་སྡེ་གསུང་ང་མཛད་ད་ནི་དེ་ནི་འདི་ནི་སྡུག་བསྔལ་འཕགས་པའི་བདེན་པའོ་མོལ་ཏེ། ད་སྡུག་བསྔལ་བདེན་པ་ནི་དེ་ནི་ང་ཏང་ཅི་ཡིན་ཨི་འཇིག་རྟེན་འཁོར་བའི་ནང་ང་དེ་ནི་ང་ཏང་ཚང་མས་ད་མྱོང་ཚར་ཙམ་ཞིག་མྱོང་ཚར་ཀྱག་ད་རུང་ལ་སྐྱེ་བ་སྔན་མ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 ་ནི་པད་མྱོང་ཚར་ཀྱག་ད་རུང་ང་ཏང་མྱོང་བཞིན་ཡོད་དེ་ནོག་ང་ཏང་དག་ས་ང་ཏི་གཟུགས་པོའི་ཀ་མྱོང་བཞིན་ཡོད་དེ་ནོག་ཧ་ལ་ལེ། ད་མྱོང་ཚར་མཁན་པོ་དེ་ནི་ང་ཏང་འདས་པ་སྐྱོད་དེ་ཀྱག་དེ་ནི་ད་རུང་མྱོང་བཞིན་ཡོད་ཀྱག་དེ་བོ་ང་ཏང་ད་ལྟ་བ་སྐྱོད་དེ་ཀྱག་ད་རུང་ཙམ་ཞིག་མྱང་ཆེན་ཅང་ཧ་མ་གོ། ད་རུང་ཙམ་ཞིག་ང་ཏང་ཨི་གཟུགས་པོའི་ཀ་སྡུག་བསྔལ་ང་ཏང་མཐོང་དགོས་ཤིན་ད་དེ་བོ་དེ་ནི་ད་མ་འོངས་པ་ཡོད་ཀྱག་འོ་དེ་སྡུག་བསྔལ་ཧ་ལ་ལེ། དག་ས་ཚུགས་པ་ང་ཏང་མྱང་ཚར་མྱོང་ད་རུང་མྱོང་ཡོད། ད་རུང་ཙམ་ཞིག་མྱང་ཆེན་ཅང་ཧ་མ་གོ། འོ་དེ་བོ་དེ་ནི་སུ་མྱང་ཀྱག་ཟེར་ན་ང་ཏང་ལུས་དང་སེམས་གཉིས་ཀ་ཧ་ལ། ལུས་དང་སེམས་གཉིས་ཀས་མྱང་ང་ནོག་ཡང་མྱང་མཁན་སུའང་མེད་ཀྱག་ང་ཏང་འོ་དེ་ལུས་དང་སེམས་གཉིས་ཀའི་སྡུག་བསྔལ་ཚང་མ་ལ་དེ་ནི་ང་ཏང་ཅི་ཧ་གོ་དགོས་སེད་ཀྱག་ཟེར་ན་སྡུག་བསྔལ་བདེན་པ་ཞུ་མཁན་པོ་ཧ་གོ་དགོས་སེད་ཀྱག་ང་ཏང་ལེ། དེ་སྡུག་བསྔལ་པོ་ཧ་གོ་དགོས་སེད་ཀྱག་ཧ་ལ་ལེ། ད་ཡིན་ན་ཡང་ང་ཏང་མ་ནེ་རྒྱས་པ་ཆ་ན་མ་ནེ་ཁོ་རང་མ་མང་པོ་ཡང་ཞུ་ཅེས་ཡོད་དེ་ནོག་ཧ་ལ་ལེ། ད་ཡུན་ངེ་འདུས་ས་ཙོགས་ཤིག་ཞུས་ཏེ་ན་ལ། ད་དེ་ཚང་མ་ད་དེ་སྡུག་བསྔལ་ཚང་མ་ང་ཏང་ག་ནས་ཡོང་འདུག་ཟེར་ན་རྩད་བཅད་དེ་ཁྱེར་ར་ཅིག་ན་དེ་བོ་ཀུན་འབྱུང་བདེན་པ་ཞུ་ནོག་ཧ་ལ་ལེ། ཀུན་འབྱུང་བདེན་པ། དེ་ནི་ཀུན་འབྱུང་བདེན་པ་ཞུ་མཁན་པོ་ཅི་ཡིན་ཀྱག་ཟེར་ན་ད་སྡུག་བསྔལ་ཀུན་ཧ་ལ་ལེ། སྡུག་བསྔལ་ཚང་མ་སྡུག་བསྔལ་ཡོང་སའི་གཞི་ཙོགས་པོ། དེ་གདན་ཙོགས་པོ། དེ་ནི་སྡུག་བསྔལ་ཚང་མ་ཡོང་སའི་ཡོང་ཁུངས་ཙོགས་པོ། ཡོང་སའི་ཁུངས་ཙོགས་པོ། དེ་ནི་ང་ཏང་སྡུག་བསྔལ་ཚང་མ་འབྱུང་སའི་དེ་ནི་ང་ཏང་ཁུངས་དང་ཡང་ང་ཏང་གཞི་དང་གདན་དང་རྩ་བ་ཙོགས་པོ་པ་ཏྲག་ཙོགས་པོ་དེ་ནི་ཉོན་མོངས་པ་ཐུག་སྟེ་ཡོད་ཀྱག་ཞུ་ནོག་ད་རིང་ངས་ཞུ་མེད་ང་ཏང་དག་སའི་ལས་ཉོན་ཟེར་ཏེ་ཧ་ལ་ཉོན་མོངས་པ་ཐུག་སྟེ་ཡོད་ཀྱག་ཧ་ལ་ལེ། ཉོན་མོངས་པ་དེ་ནི་ང་ཏང་མི་ཤེས་པ་ཐུག་སྟེ་མི་ཤེས་ཤེས་པ་ཐུག་སྟེ་ཡོད་ཀྱག་སྐྱོད་པ་སང་དེ་བོ་དེ་ནི་ང་ཏང་རྨོངས་པ་ཞུ་ནོག་ཁ་ཅིག་གཏི་མུག་ནི་མི་ཤེས་པ་དེ་ནི་མ་རིག་པ་ཟེར་མཁན་པོ་ཅི་ཡིན་ཀྱག་ཟེར་ན་འོ་དེ་སྡུག་བསྔལ་ཚང་མ་ཡོང་སའི་རྒྱུ་ཙོགས་པོ་མི་ཤེས་ཤེས་པའི་བཞག་སྟེ་ང་ཏང་ཡོང་ཀྱག་ཧ་ལ། ཨི་འཇིག་རྟེན་ནི་ན་ཙམ་ཞིག་ང་ཏང་མཐོང་མཁན་ནི་ཅ་ལག་པོ་ཚང་མ་སྡུག་བསྔལ་ལི་རྒྱུ་གྱུར་ཏེ་ཡོད་ཀྱག་པ་དེ་བོ་ང་ཏང་ཧ་གོ་བ་མེད་ཀྱག་ཧ་མ་གོ་པ་སང་ང་ཏང་དེ་བོ་བདེན་པ་ཙོགས་མ་གྱུར་ར་ཡོད་ཀྱག་ཡིན་ན་འཕགས་པ་རྣམས་ཀྱིས་དེ་བོ་བདེན་པ་ཙོགས་ལ་བདེན་པ་ཙོགས་སེ་སང་བདེན་པ་གཟིགས་ཏེ་བདེན་པ་གཟིགས་ཚར་ཏེ་ཡོད་ཀྱག་སྐྱོད་པ་སང་ང་ཏང་དེ་བོ་ཡང་སྡུག་བསྔལ་ཡིན་མཁན་པོ་ཧ་མི་གོ་ཅེས་པོ་ཅི་ཕི་ཡ་ང་ཏང་ཧ་མ་གོ་ཡིན་ཀྱག་ཟེར་ན་ང་ཏང་གཏི་མུག་པའི་བཞག་སྟེ་མི་ཤེས་པའི་བཞག་སྟེ་མ་རིག་པའི་བཞག་སྟེ་དེ་བོ་ང་ཏང་མ་དེ་ནི་ང་ཏང་ཧ་མ་གོ་ཡིན་ཀྱག་འོ་དེ་བོ་དེ་ནི་ང་ཏང་ཅི་ཟེར་ནོག་ན་ཀུན་འབྱུང་བདེན་པ་ཟེར་ནོག་སྡུག་བསྔལ་ཚང་མ་ཡོང་སའི་དེ་ང་ཏང་འབྱུང་ཁུངས་གཞི་ཧ་ལ་ལེ། འོ་དེ་བོ་ཞུ་ནོག་རྩ་བ་པ་ཏྲག་ཙོགས་པོ། འོ་ད་དེ་སྡུག་བསྔལ་ཀུན་ད་ཡོང་སའི་འབྱུང་ཁུངས་ཙོགས་པོ་ད་མེད་མཁན་ཀ་ཟུག་ག་ཅོ་ཡོད་ཀྱག་ཞུ་ན་འོ་ད་དེ་བོ་དེ་ནི་ང་ཏང་འགོག་པའི་བདེན་པའི་བཞག་སྟེ་འགོག་པའི་བདེན་པའི་ཧ་ལ་ལེ། དེ་ནི་སྡུག་བསྔལ་དང་དེ་ནི་སྡུག་བསྔལ་ལི་རྒྱུ་ཧ་ལ། སྡུག་བསྔལ་དེ་ནི་སྡུག་བསྔལ་ལི་རྒྱུ་ཙོགས་པོ། དེ་ནི་མི་ཤེས་པ་ཧ་ལ་མ་རིག་པ་གཉིས་ཀ་ཚང་མ་བཀག་སྟེ་དེ་ནི་ང་ཏང་ཞི་བ་ཟེར་ནོག་ད་ཞི་བ་ཧ་ལ་ལེ། མཐར་ཐུག་གི་དེ་ནི་བདེ་བའོ། དེ་ནི་ད་བདེན་པའི་བདེ་བ་ཡིན་ནོག་ད་དེ་བོ་དེ་ནི་དག་ས་ང་ཏང་ སྡུག་བསྔལ་དང་སྡུག་བསྔལ་ལི་རྒྱུ་མི་ཤེས་པ་མ་རིག་པ་ཏེ་ནེ་མ་རིག་པའི་ཏེ་ནེ་ཉེས་པ་ཚང་མ་ཏེ་ནེ་བཀག་ཚར་ར་ཚར། ཏེ་ཀ་ནེ་ཏེ་བོ་བཀག་ཚར་ར་ཚར། ཏེ་ཀ་ནེ་ང་ཏང་ཞི་བ་མཐར་ཐུག་ཧ་ལ་ཞི་བ་དང་ཏེ་ནེ་མཐར་ཐུག་གི་བདེ་བ་ང་ཏང་བདེན་པའི་ང་ཏང་ཡོང་ངད་ཀག། འོ་ད་ཏེ་བོ་ཏེ་ནེ་ང་ཏང་འགོག་པའི་བདེན་པ་ཟེར་ནོག། འགོག་ཟེར་ན་ང་ཏང་བཀག་ཅེས་པོ་ཁོ་རང་ཨིན་ནོག། འོ་ད་ཏེ་བཀག་ཅེས་སི་ཕི་ཡ་ང་ཏང་ཐབས་ལམ་ཅིག་ག་ལམ་ཅིག་ག་ང་ཏང་འགྲུལ་དགོས་ས་ནོག། འོ་ཏེ་བོ་ལམ་གྱི་བདེན་པ་ཞུ་ནོག། ཏེ་ནེ་དག་ས་ང་ཏང་ཞི་བ་མཐར་ཐུག་གི་ཏེ་ནེ་འགོག་པའི་འབྲས་བུ་ནོག་པ། ད་ཞི་བ་མཐར་ཐུག་གི་ཏེ་ནེ་ང་ཏང་འགག་ཚར་ཀ་ནེ་འབྲས་བུ་ཅི་ཡོད་ཀྱག་ཟེར་ན་ཏེ་འབྲས་བུ་མ་བདེ་བ་ཧ་ལ་མཐར་ཐུག་གི་བདེ་བ་ཡོད་ཀྱག་པ། ཏེ་མཐར་ཐུག་གི་བདེ་བའོ་ཅི་ཨིན་ཟེར་ན་ཏེ་བོ་འབྲས་བུ་ཨིན་པ། ཏེ་འབྲས་བུའང་ཏེ་ནེ་བདེན་པ་ཞིག་ཐོབ་པ་ལ་ཏེ་ནེ་ང་ཏང་ལམ་པའང་ཏེ་ནེ་བདེན་པ་ཞིག་དགོས་སེད་ཀྱག། ལམ་པའང་བདེན་པ་ཞིག་དགོས་པ་ཨིན་ན་ཏེ་ནེ་འགོག་པའི་གནས་ཟེར་ནོག། ཏེ་ནེ་འོ་ཏེ་འགོག་པའི་འགག་ཅེས་སི་ཏེ་ནེ་ང་ཏང་ས་ཀྱད་པའི་ཀ་ཆ་ཅེས་སི་ལམ་པོ་ཏེ་ནེ་ལམ་ཚང་མའི་ནང་ནེ་མཆོག་ཏུ་གྱུར་བ་ཅི་ཨིན་ཀྱག་ཟེར་ན་ཏེ་ནེ་ང་ཏང་ཏེ་བོ་འཕགས་པའི་ལམ་ཡན་ལག་བརྒྱད་ཞུ་ནོག། སྐྱོད་ཚར་ལེ། འོ་ད་འོ་ཏེ་ཚང་ཀ་ལ་ཏེ་ནེ་ང་ཏང་སྡུག་བསྔལ་བདེན་པ་ཏེ་ནེ་ཀུན་འབྱུང་བདེན་པ་འགོག་པའི་བདེན་པ་ལམ་གྱི་བདེན་པ་ཞུ་ཁན་བོ་ད་བསྡུར་བསྡུར་ཞིག་ཨིན་ནོག་ལེ། ཨིན་ན་ཡང་དག་ས་ང་ཏང་རྒྱུད་བླ་མ་ཞུ་ནི་ཡོད་དོ་ནོག། རྒྱུད་བླ་མའི་ནང་ང་ཏེ་ནེ་ང་ཏང་ཅི་གསུང་ང་མཛད་དེ་ཡོད་ཀྱག་ཞུ་ན་ད་རྒྱུད་བླ་མའི་ནང་ང་ང་ཏང་ཏེ་གསུང་ང་མཛད་ཀྱག། ཏེ་ནེ་ང་ཏང་ནད་ནི་ཤེས་བྱ་ནད་ཀྱི་རྒྱུ་ནི་སྤང་བྱ་ལ་ཟེར་ཏེ་ཧ་ལ། ཏེ་ནེ་བདེར་གནས་ཟེར་ནོག། བདེ་བའི་གནས། བདེར་གནས་ཐོབ་བྱ་སྨན་ནི་བསྟེན་པར་བྱ་བ་ལྟར་མོལ་ཏེ་ཧ་ལ་ལེ། ཏེ་ནེ་སྡུག་བསྔལ་རྒྱུ་དང་དེའི་འགོག་པ་དང་དེ་བཞིན་ལམ་མོལ་ལ་ནོག་ཧ་ལ་ལེ། ཏེ་ནེ་ཤེས་བྱ་ཏེ་ནེ་སྤང་བྱ་རིག་པར་བྱ་བཞིན་བསྟེན་པར་བྱ་མོལ་ཏེ་ཏེ་ཡོད་ཀྱག་བདེན་པའི་ལེ། ད་ཅི་གསུང་ང་མཛད་དེ་ཀྱག་ཟེར་ན་འི་ང་ཏང་འཁོར་བ་སྡུག་བསྔལ་ལི་ཧ་ལ་འི་འཁོར་བའི་ཏེ་ནེ་སྡུག་བསྔལ་ལི་ཕུང་པོ་བོ་ང་ཏང་ནད་ཙོགས་ཤིག་ཨིན་ནོག་ཟེར་ནོག་ཧ་ལ། འོ་ཏེ་ནད་ཨིན་ཁན་བོ་ནད་དང་འདྲ་བ་ནད་ཙོགས་ལ་ང་ཏང་ཏེ་ཤེས་དགོས་ས་ནོག་ཟེར་ནོག། ང་ཏང་ནད་པོ་ཀ་ཟུག་ཞིག་ཨིན་ཟེར་ཁན་བོ་ཤེས་དགོས་ས་ནོག་ཟེར་ནོག། ད་ཏེ་བོའི་རྒྱུ་བོ་ནོག་ཧ་ལ། ད་སྡུག་བསྔལ་བདེན་པའི་རྒྱུ་བོ། རྒྱུ་བོ་ཀ་ནེ་ཡོང་ཀྱག་ཟེར་ན་ཏེ་ནེ་རྒྱུ་བོ་ལས་ད་རིང་ངས་ཞུ་ཡ་ཙོགས་ལ་ལས་དང་ཉོན་མོངས་པའི་ཏེ་ནེ་ཀུན་འབྱུང་ཞུ་ཡ་ནོག་ཏེ་བ་ལེ། ལས་དང་ཉོན་མོངས་པའི་ཀུན་འབྱུང་ནི་ཏེ་ནེ་ནད་དེ་རྒྱུ་དང་འདྲ། ནད་དེ་ནད་ཡོང་སའི་རྒྱུ་ཙོགས་པོ་ཧ་ལ་ཁོའི་རྒྱུ་ཙོགས་པོ་ཁོའི་ཏེ་ནེ་རྒྱུ་ཙོགས་ཡོད་པ་སང་ཏེ་བོའི་ཏེ་ནེ་ང་ཏང་རྒྱུ་ཞུ་ན་ཀ་ཏོ་ང་ཏང་ཏེ་ཞུ་ན་ཧེ་ཏུ་ཧ་ལ་ལེ། ཧེ་ཏུ་ཙོགས་པོ་ཨིན་པ་སང་ཏེ་ནེ་ཏེ་བོ་ཕང་དགོས་ས་ནོག་ཧེ་མོལ་ཏེ་ནོག་ཧ་ལ་ལེ། ནད་དེ་རྒྱུ་ཕང་ན་ཅི་ཡོང་ཅེས་ནོག་ཟེར་ན་ནད་པོ་ཡོང་ཅེས་མ་ནོག་ཞུ་ནོག། ཏེ་ནེ་སྡུག་བསྔལ་འདུག་ག། ད་འི་སྡུག་བསྔལ་ཚང་མ་ལ་ཏེ་ནེ་ང་ཏང་ཐར་ཅེས་པོ་ནི་ཏེ་ནེ་ཐར་ཅེས་པའི་ཏེ་ནེ་འགོག་པ་ནི་འོ་ཏེ་འགག་ཅེས་པོ་ཏེ་ནད་ཡོང་མ་བཅུག་པ་འགག་བཅུག་ཅེས་པོ་ནི་ཏེ་ནེ་ནད་མེད་པའི་བདེ་བ་དང་འདྲ་བར་ཐོབ་པར་བྱ། ནད་མེད་ད་ཅིག་ན་ང་ཏང་ཅི་ཡོང་ནོག་ཟེར་ན་མ་སྐྱིད་པོ་ཡོང་ནོག། འོ་ཏེ་སྐྱིད་པོ་ཅི་ཟེར་ནོག་དགོས་ས་ནོག། ང་ཏང་ཐོབ་དགོས་ས་ནོག། ཐོབ་པར་བྱ་བ་ནོག། འོ་ད་ཏེ་ཐབས་ལ་ཏེ་བོ་མེ་ཏེ་ནེ་ཡོང་ཅེས་ཏེ་བད་ཅེས་སི་ཐབས་ལ་ཏེ་ནེ་ང་ཏང་ལམ་ཟག་མེད་ཟེར་ནོག་ལེ། འོ་ད་རིང་ང་ཏང་ཟག་མེད་ཞུ་ཅེས་སི་དོན་དག་པོ་ཏེ་ནེ་ཉོན་མོངས་སྐྱེ་ང་ཏང་ཅི་ཞུ་ཆོག་ཟེར་ན་ཏེ་ནེ་ཉོན་མོངས་རྒྱས་འགྱུར་གྱི་ཆོས་ཚང་མ་ཏེ་ནེ་ཅི་ཅོ་དགོས་ས་ནོག་ཟེར་ན་ཏེ་བོ་མེད་ཁན་ཅོ་དགོས་ས་ནོག་ཟེར་ནོག་ཧ་ལ་ལེ། འོ་ཏེ་བོ་ཏེ་ནེ་ང་ཏང་ཟག་མེད་ཞུ་ནོག། འོ་ཏེ་ཟག་བཅས་ཟག་ན་ང་ཏང་ཅི་ནོག་ན་སྡུག་བསྔལ་ཡོང་ཅེས་ནོག། འཁོར་བའི་ནང་ཡང་བུད་ཅེས་ནོག། སྡུག་བསྔལ་ལི་ནང་བུད་ཅེས་ནོག། ཟག་མེད་ཟེར་ན་འོ་ཏེ་ཟག་མེད་དེ་ཀ་སླེབས་ན་ཏེ་ནེ་ང་ཏང་ཉོན་མོངས་ཚང་མ་འགག་ཅེས་ཉོན་མོངས་ཚང་མ་སྐྱེ་མི་བཅུག་ཅེས་པོ་ཏེ་ནེ་ང་ཏང་ཏེ་ཀ་ནེ་ལམ་པོ་ཏེ་ནེ་ཟག་མེད་དེ། འོ་ཏེ་ཟག་མེད་དེ་ཏེ་ནེ་ཟག་མེད་ནི་ཏེ་ནེ་སྨན་ཙོགས་ཟེར་ནོག་མ་ནོག། སྨན་ཟེར་ན་ང་ཏང་ཅི་ཆ་ཆོག་ནོག་ན་ནད་པོ་རྒྱལ་ཆོག་པ་ལེ། རྒྱལ་བདེ་བ་ཡོང་ཆོག་པ། འོ་ཏེ་བོ་ཙོགས་ལ་ཏེ་ནེ་ང་ཏང་སྨན་པོ་ཅི་ཅོ་དགོས་ས་ནོག། བསྟེན་དགོས་ས་ནོག། ཟ་དགོས་ས་ནོག་མོལ་ཏེ་ནོག། འོ་ཏེ་བོ་ནང་བཞིན་ཅིག་ཏེ་ནེ་ང་ཏང་དག་ས་སྡུག་བསྔལ་ཀུན་འབྱུང་འགོག་པ་ལམ་ཚང་ཀ་འོ་ཏེ་བོ་ཨིན་ནོག་མོལ་ལ་ནོག། ད་ཏེ་བོ་ལེ། ཏེ་བོའི་བཞག་སྟེ་ཏེ་ནེ་དག་ས་ང་ཏང་དཔེར་ན་ཏེ་བོ་གསུང་བ་མཛད་ད་མི་རུ་བ། སྐྱེ་བ་སྔ་མའི་ཏེ་ནེ་ལས་དང་ཉོན་མོངས་པའི་སྐྱེད་པའི་ཏེ་ནེ་ཉེ་བར་ལེན་པའི་ཕུང་པོའི་རྒྱུན་ཧ་ལ་རྒྱུན་ཀུན་ཏེ་ནེ་སྡུག་བསྔལ་བདེན་པའི་ངོ་བོ་ཨིན་ནོག་མོལ་ཏེ་ནོག། ད་ཏེ་བོ་ཡང་ང་ཏང་མཚན་གཞི་ཟེར་ཁན་ཅིག་ཡོད་ཀྱག་ཧ་ལ། གཞི་ཙོགས་པོ་མཚན་གཞི་ཡོད་ཅི་ནོག་ཟེར་ན་ཏེ་ནེ་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་ཏེ་ནེ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཞུ་ཁན་ཚང་ཀ་ཨིན་ཀྱག་ཧ་གོ་ས་ལེ། སྐྱོད་པ་སང་ཏེ་ནེ་ང་ཏང་དག་ས་ང་ཏང་ཀ་ཟུག་ཞིག་ཨིན་ན་ཡང་ཏེ་ནེ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་སི་འོ་ཡི་སྡུག་བསྔལ་ཚང་ཀ་ང་ཏང་བདེན་པའི་ད་སྡུག་བསྔལ་བདེན་པ་ཀུན་འབྱུང་བདེན་པ་འགོག་པའི་བདེན་པ་ལམ་གྱི་བདེན་པ་ཚང་ཀ་བདེན་པའི་ཏེ་ནེ་ང་ཏང་ནད་པ་དང་ཧ་ལ་ལེ། ཏེ་ནེ་ནད་དང་ཏེ་ནེ་ང་ཏང་སྨན་དང་ཏེ་ཟུག་ག་ང་ཏང་ཧ་གོ་དགོས་སེད་ཀྱག་སྐྱོད་ཚ་ལེ། འོ་ད་ཏེ་བོའི་ཕི་ཡ་ཏེ་ནེ་ང་ཏང་དག་ས་མཇུག་མའི་ཀ་ཏེ་ནེ་ང་ཏང་ཅི་ཞུས་ཟེར་ན་འོ་ད་ཏེ་བོའི་ཐབས་སུ་ལམ་ཟག་མེད་བསྒོམ་པ་ཞུ་ཁན་བོ་ ཅི་ཨིན་ཀྱག་ཟེར་ན་འོ་ད་ཏེ་ལམ་ཚང་མ་འོ་ཟག་མེད་ཀྱི་ལམ་བོ་ཟེར་ན་ལམ་ཚང་མའི་ནང་ནེ་ཏེ་ནེ་ང་ཏང་མཆོག་ཏུ་གྱུར་བ་ཟག་མེད་ཀྱི་ལམ་ཏེ་ནེ་ང་ཏང་ཅི་ཨིན་ཟེར་ན་ཡང་དག་པའི་ཏེ་ནེ་འཕགས་པའི་ལམ་བརྒྱད་ཞུ་ཡ་ནོག་ཧ་ལ། འཕགས་པའི་ལམ་ཡན་ལག་བརྒྱད་ཞུ་ཡ་ནོག། ད་འཕགས་པའི་འོ་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་ནེ་ཆོས་ཀྱི་འཁོར་ལོ་དང་པོ་སྐོར་དུས་ཏེ་ནེ་ང་ཏང་ཆོས་ཉམས་སུ་ལེན་སྟངས་ངེ་ཏེ་ནེ་རྨང་གཞི་ཧ་ལ་ཆོས་ཉམས་སུ་ལེན་ཅེས་སི་ང་ཏང་མག་གདན་ཙོགས་པོ་དང་ཏེ་ནེ་རྩ་བ་ཙོགས་པོ་ང་ཏང་ཏེ་ཟུག་ག་ང་ཏང་བོར་ར་མཛད་དེ་ཧ་ལ་ལེ་ཆོས་གསུང་ང་མཛད་ཀྱག་ཞུ་ཡ་ནོག། ད་ཏེ་བོ་ཏེ་ནེ་ལག་ལེན་ཏེ་ནེ་ང་ཏང་ཡོང་ཅེས་སི་ཧ་ལ་ཐབས་ལ་ཏེ་ཚང་མ་གསུང་ང་མཛད་དེ་ནོག་མོལ་ལ་ནོག། སྐྱོད་པ་སང་ད་བདེན་པའི་ཏེ་ནེ་ང་ཏང་དག་ས་བདེན་པའི་ནང་ན་མཆོག་ཏུ་གྱུར་བ་ཙོགས་ད་བདེན་པའི་ཧ་ལ་བདེན་པའི་ནང་ན་མཆོག་ཏུ་གྱུར་བའི་བདེན་པ་བཞི། ཏེ་ཡང་ན་ཏེ་ནེ་ལམ་ཏེ་ནེ་ལམ་གྱི་ནང་ན་མཆོག་ཏུ་གྱུར་བ་ཏེ་ནེ་ཡང་དག་པའི་ཏེ་ནེ་འཕགས་པའི་ལམ་ཡན་ལག་བརྒྱད་པོ་ཧ་ལ། ད་ཏེ་བོ་ཏེ་ནེ་ང་ཏང་ཨི་ཟུག་ག་ང་ཏང་གནས་བརྟན་སྡེ་པའི་ལུགས་དང་ཏེ་ནེ་ང་ཏང་ཐེག་པ་ཆེན་པོ་དང་གསང་སྔགས་རྡོ་རྗེ་ཐེག་པ་དང་ཚང་མ་ཐུན་མོང་དུ་ཏེ་ཨིན་ཀ་ཧ་ལ་ལེ། ད་དག་ས་ང་ཏང་ཨི་ཚང་མ་ཐེག་པ་ཆེན་པོའི་ཏེ་ནེ་ང་ཏང་ཉམས་ལེན་མཛད་མཁན་ཅིག་ཨིན་ནའང་ཏེ་ནེ་བདེན་བཞི་ཡ་མ་བསྟེན་པ་ཉན་ན་མེད་ཀྱག། ཏེ་ནེ་གནས་བརྟན་སྡེ་པ་ཏེ་ནེ་ཐེག་ཆེན་དང་ད་གསང་སྔགས་དང་ཚང་མ་ལ་ད་ཏེ་ནེ་ང་ཏང་ཨི་བདེན་པ་བཞི་བོ་ཏེ་ནེ་ང་ཏང་མག་གདན་ཙོགས་ཏེ་ནེ་གསུང་ང་མཛད་པ་སང་འོ་ཏོ་ཏེ་ནེ་ང་ཏང་ཆོས་སྐོར་དང་པོ་བཀའ་དང་པོ་བདེན་པ་བཞིའི་ཆོས་སྐོར་ཏེ་བོ་མོལ་ལ་ནོག། འོ་ད་ལམ་ཚང་མའི་ནང་ནེ་ཏེ་ནེ་ང་ཏང་མཆོག་ཏུ་གྱུར་བ་ཏེ་ནེ་འཕགས་པའི་ལམ་ཡན་ལག་བརྒྱད་ཞུ་མཁན་པོ་ཏེ་ནེ་ང་ཏང་ཡང་དག་པའི་ལྟ་བ་ཞུ་མཁན་དང་ཡང་དག་པའི་རྟོགས་པ་ཞུ་མཁན་ཏེ་ནེ་ཡང་དག་པའི་ངག་ཞུ་མཁན་ཡང་དག་པའི་ལས་ཀྱི་མཐའ་ཞུ་མཁན་ཡང་དག་པའི་ཚོར་བ་ཞུ་མཁན་ཡང་དག་པའི་རྩོལ་བ་ཞུ་མཁན་ཡང་དག་པའི་དྲན་པ་ཞུ་མཁན་ཡང་དག་པའི་ཏིང་ངེ་འཛིན་ཞུ་མཁན་པོ་ཚང་ཀ་ཏེ་ནེ་འཕགས་ལམ་ཡན་ལག་བརྒྱད་ཞུ་ནོག། ཏེ་ནེ་ང་ཏང་ཨི་འཕགས་ལམ་ཡན་ལག་བརྒྱད་དེ་སྐོར་ལ་ང་ཏང་ཏེ་ནེ་ད་ཀུ་ལེ་ཀུ་ལེ་ཡ་ཏེ་ནེ་ང་ཏང་ཞུ་ཅེས་སི་ད་བརྩོན་འགྲུས་ཙོགས་ཅོ་ཨིན་ཅེས་ཞུ་ན་མ་ནེ་ཏེ་ནེ་ད་མེད་དུ་མི་རུང་བ་ཞིག་ནོག། ད་ཨི་བོ་ཏེ་ནེ་བདེན་པའི་ཏེ་ནེ་ནང་པ་སངས་རྒྱས་པའི་ཏེ་ནེ་ཆོས་ཀྱི་འཁོར་ལོ་ཆོས་སྐོར་རེ་ཧ་ལ་ལེ། ཏེ་ནེ་གདན་ཙོགས་པོ་ད་བདེན་པའི་ཏེ་ནེ་བདེན་པ་བཞི་བོ་མ་ནེ་ཀ་ནེ་མེད་ཁྱེར་དགོས་ཟེར་ཀྱག། ད་ཏེ་ནང་ན་ང་ཏང་མ་ནེ་ཡང་རྒྱས་པ་ཆ་ན་ཏེ་ནེ་ང་ཏང་ཅི་གསུངས་ཏེ་ཡོད་ཀྱག་ཟེར་ན་དག་ས་ང་ཏང་ད་ཏེ་ཚང་མ་ཞུ་དགོས་མེད་མཁན་ཅོས་སང་ཏེ་ནེ་བདེན་བཞིའི་ཏེ་ནེ་ཁྱད་ཆོས་16ཞུ་མཁན་མི་ཧ་ལ་ལེ། ཏེ་ནེ་མི་ཏེ་འོ་ཏོ་ཡང་དག་ས་ང་ཏང་སྡུག་བསྔལ་བདེན་པ་བཞི་ཏེ་ནེ་ཀུན་འབྱུང་བདེན་པ་བཞི་ཏེ་ནེ་འགོག་པའི་བདེན་པ་བཞི་ཏེ་ནེ་ལམ་གྱི་བདེན་པ་ཏེ་ཚོ་བདེན་བཞི་མི་རྟག་16ཞུ་མཁན་ཅིག་ཏེ་ཚོ་གསུངས་ཅེས་ཡོད་ཀྱག། ད་ཏེ་ཚང་མ་མཚོན་བྱེད་ཙོགས་ཤིག་ང་ཏང་མི་རྟག་པ་སྡུག་བསྔལ་བ་སྟོང་པ་བདག་མེད་པ་ཞུ་མཁན་དང་ད་ཏེ་ཚོ་ག་མ་མང་པོ་ཚིག་ལ་ཞུ་ཅེས་ཡོད་ཀྱག། ད་ཏེ་ཚང་མ་ང་ཏང་ཨིན་ན་མི་འཕྲོ་ས་ལ་ལེ། བདེན་བཞི་མི་རྟག་16ཞུ་མཁན། འོ་ད་ཏེ་ནེ་ད་བདེན་པ་བཞི་བོའང་ཏེ་ནེ་ང་ཏང་དག་ས་ཅི་གསུང་ང་མཛད་འདུག་ཧ་ལ་ལེ། བདེན་པ་བཞི་བོའང་ཏེ་ནེ་ང་ཏང་དག་ས་གསུང་ཅེས་སི་ཅི་ག་བོའང་ཏེ་ནེ་ང་ཏང་ཨི་ཟུག་ག་ཅི་ཞུ་ཆོག་ད་ལེ། ཏེ་བོ་ཞུ་བ་ནོག་ད་ལེ། ང་ཏང་བདེན་པ་བཞི་ཏེ་ནེ་ངོ་བོའི་སྒོ་ནེ་ཞུ་མཁན་དང་ད་ཏེ་བོ་ང་ཏང་ཡང་མ་ནེ་མང་སྟེ་ཡང་ང་ཏང་ཅི་ག་ཙོགས་ཤིག་སྐྱོད་ཅེས་འདུག་ཧ་ལ་ལེ། བདེན་བཞི་བོ་ང་ཏང་ད་དཔེར་ན་ཏེ་བོ་ཞུ་ནོག་ཧ་ལ་ལེ། དག་ས་ང་ཏང་ད་ཏེ་བོ་ཡང་ང་ཏང་ཙ་པིག་ཞིག་ཅི་ག་ཆ་ན་ང་ཏང་ཐོ་རེ་ཡང་ང་ཏང་ཞུས་བཏང་ན་འགྲིག་ཅེས་རག། ཏེ་ནེ་བདེན་པ་བཞི་བོའང་ཏེ་ནེ་ཡང་ང་ཏང་རྣམ་པ་ཙོགས་པོ་ཡང་12སི་ཐོག་ནེ་ཏེ་ཟུག་ག་ཡང་ང་ཏང་ཞུ་ཅེས་ཡོད་ཀྱག་ཧ་ལ་ལེ། དཔེར་ན་སྡུག་བསྔལ་བདེན་པ་ཀུན་འབྱུང་བདེན་པ་འགོག་པའི་བདེན་པ་ལམ་གྱི་བདེན་པ་ཞུས་ཏེ་ཧ་ལ་ཏེ་བོ་ཏེ་ནེ་སྡུག་བསྔལ་ཤེས་པར་བྱ། ཀུན་འབྱུང་སྤང་བར་བྱ། འགོག་པ་མངོན་དུ་བྱ། ལམ་བསྒོམ་པར་བྱ་ཞུས་ཏེ་ཡོད་ཀྱག་ཧ་ལ། ཏེ་ནེ་སྡུག་བསྔལ་ཤེས་པར་བྱ་སྟེ་ཤེས་པར་བྱར་མེད། ཀུན་འབྱུང་སྤང་བར་བྱ་སྟེ་སྤང་བར་བྱར་མེད། འགོག་པ་མངོན་དུ་བྱ་སྟེ་མངོན་དུ་བྱར་མེད། ལམ་བསྒོམ་པར་བྱ་སྟེ་བསྒོམ་པར་བྱར་མེད་དོ་ཞུས་ཏེ་ཏེ་ཟུག་ག་ཡང་12ཤིག་ཏེ་ནེ་ངོ་བོ་འབྲས་བུ་དབྱེ་བ་ལ་འདས་པ་ཞུ་མཁན་ཏེ་ཟུག་ག་ཡང་གསུང་ཅེས་ཡོད་དེ་ནོག་ཧ་ལ་ལེ། ད་ཏེ་བོ་ཏེ་ནེ་ཡང་ཡང་ཐོ་རེ་ཏེ་ཀ་ནེ་ང་ཏང་ཙ་པིག་གི་ཞུ་ན་ཞུས་བཏང་ཨིན། ཏེ་མ་ནེ་ད་ཨི་ཙམ་ཙོགས་ཤིག་ཨིན། ཏེ་ནེ་དེ་རིང་ཨི་ཙམ་ཅིག་ཨིན། ཇུ་ལེ། ཐུགས་རྗེ་ཆེ་ཞུ་ཅེས་ཨིན། ཇུ་ལེ།